ລາຄາດຽວກັນນະ ໃຊ່ໄໝໃຊ່? ສະແດງວ່າວິທີການເລີ່ມຕົ້ນທີ່ເຮົາຈະທຳເງິນຈາກທຸລະກິດກ່ອນ ຄືຫາລູກຄ້າກ່ອນຫາສະມາຊິກ. ໃຜເຂົ້າໃຈຍົກມື, ໃຜໄມ່ເຂົ້າໃຈຍົກມື. ທີ່ໄມ່ຍົກ ຢ່າຫຍຸ້ງກັບກູ. ມຶງຈະພູດກໍພູດຂອງມຶງໄປ ກູຈະຟັງ. ມອງພາບອອກໄໝ? ສະແດງວ່າ S ທີໜຶ່ງຄືເຊລ ຂາຍ. ຖ້າຄຸນຢາກໄດ້ກຳໄລ ຄຸນຕ້ອງເລີ່ມຕົ້ນໃນການໄປຫາລູກຄ້າ ໄມ່ໃຊ່ຫາສະມາຊິກ. ທີລະຢ່າງ ໄມ່ໃຊ່ອອກຈາກອອຟຟິດມາວິ່ງຫາສະມາຊິກຕະພຶດຕະພືເລີຍ ແລ້ວພໍມາດູເງິນໄມ່ເຫັນໄດ້ຕັງເລີຍ. ເພາະອະໄລຄັບ? ເພາະຄຸນຊື້ 100 ຄຸນໄປຂາຍ 100 ໂອ້ຍ ໜ້າຈະລວຍເນາະ. ໄປຊື້ 200 ຂາຍ 200 ລາຄາສະມາຊິກ ເອົາ ລາຄານ້ຳມັນທີ່ໄປເອົາຂອງມາລະ ແມ່ນບໍ່? ແລ້ວຄ່າກິນຂ້າວ ຄ່າພາເຂົາໄປລ້ຽງ ກໍຕົກລົງຂາດທຶນ. ຈິງໄມ່ຈິງ? ໃຊ່ໄມ່ໃຊ່? ປ່ຽນໃໝ່ວິທີການ. ເຮົາເປີດໂລກທຸລະກິດແລ້ວ ເຮົາຕ້ອງທຳ S ທີໜຶ່ງກ່ອນ ຂາຍກ່ອນ. ຄຸນມອງພາບນະ ຖ້າວັນນີ້ ພີ່ຊື່ອະໄລຄັບ? ສາຍພອນ. ພີ່ສາຍພອນຂາຍເກັ່ງມາກເລີຍ. ຜົມຢູ່ບ້ານຕົງຂ້າມແກ ເຫັນແກຖືແຕ່ປຸຍໄປສົ່ງ ໄປສົ່ງ ໄປສົ່ງ ໄດ້ກຳໄລເຍີະ. ສັກພັກໜຶ່ງປ່ຽນລົດມາ. ຜົມຢາກທຳນະ ຢາກໄໝ? ຜົມຈະໄປຖາມໃຜ ເຮີ້ຍ ທຳອະໄລ? ຂໍທຳດ້ວຍຊິ ໃຊ່ຫຼືໄມ່? ແຕ່ນີ້ໄມ່ໃຊ່ຢ່າງນັ້ນຊິ. ພໍທຳພັດໂກລາວ ອອກຈາກບ້ານແຕ່ເຊົ້າ ກັບຄ່ຳທຸກວັນ ກັບໄປກັບມາ. ພໍທຳປຸບໄດ້ເງິນ ຊວນໃຜກໍໄດ້ ແມ່ນບໍ່? ຈິງໄມ່ຈິງ? ຊວນໃຜກໍໄດ້ ເພາະທຳແລ້ວມັນໄດ້ຕັງນະ. ອັນນີ້ຊວນໃຜປຸບ ພໍຖາມ ແລ້ວເອງອະໄດ້ຍັງ? ຍັງ. ເອົ້າ ແລ້ວໄດ້ກຳໄລມາກີ່ບາດແລ້ວ? ຍັງຂາດທຶນຢູ່ເລີຍ. ແລ້ວໃຜກໍຈະມາທຳກັບຄຸນ ຈິງໄມ່ຈິງ? ປ່ຽນຕົວເອງໃໝ່ ໃຫ້ເລີ່ມຕົ້ນຈາກ S ໜຶ່ງ. ປະທານພົງສອນຕະຫຼອດ 3S 1P ມັນມີຄວາມໝາຍມາກຂອງເຮົາ. ຜົມຍົກຕົວຢ່າງ 3S 1P ນະ 3S 1P. S ທີໜຶ່ງຄື ຂາຍ. S ທີໜຶ່ງຄືເຊລ ຄືຂາຍນະຄັບ ຂາຍນະຄັບ. ຂາຍແລ້ວຕ້ອງໄດ້ກຳໄລ ຂາຍຂາດທຶນໄມ່ເອົາ ຢູ່ບ້ານດີກວ່າ ແມ່ນບໍ່? ເພາະສະນັ້ນ ຢ່າຊື້ລາຄາສະມາຊິກໄປຂາຍລາຄາສະມາຊິກ ໄມ່ໄດ້. ນີ້ກົດຂໍ້ທີໜຶ່ງ ຖ້າຄຸນຈະສຳເລັດໃນທຸລະກິດ ເຂົ້າໃຈໄໝຄັບ? ຜົມບອກແລ້ວ ວັນນີ້ຄຸນເຈີຜົມ ຄຸນໂຊກດີ. ດຽວຂໍອະນຸຍາດຖອດສູດກ່ອນ ຮ້ອນ ຜົມສູ້ພວກຄຸນໄມ່ໄຫວ. ເລຍປາກລວກໆມາເລີຍ ແລ້ວໄປລາວຢາກ ລາວກໍຫິວຄືກັນເດ້ເນາະ. ເອົາເພງມາ ເອົາເພງຄັບ ເອົາເພງຊະ ມັນເປັນສິ່ງຟ້ອນ. ເອົາ ກຸ່ມຫ້າຄັບ ເຊີນລຸກ ກຸ່ມຫ້າລຸກຄັບ. ໄປເລີຍພີ່ລ້ຽງ ພາໄປເລີຍ ໄປແມ່ພີ່ລ້ຽງ. ໂອ້ຍ ພີ່ລ້ຽງ ເອົາ ພີ່ລ້ຽງກໍຍັງຊິມາຈະຈັບ. ເອົາ ລຸກຊະແມ່ ກຸ່ມຫ້າ ໄປຊະແມ່ ໄປແມ່ ກຸ່ມຫ້ານີ້. ເສດຖະກິດກາເຟມັນຍັງບໍ່ຢາກໄປ. ກຸ່ມສີ່ເຊີນ. ວົງດົນຕີເພັດວິນທອງ ເອົາ ໜຶ່ງ ເອົາ ໜຶ່ງ ສອງ ສາມ ເອົາ ໜຶ່ງ ສອງ ສາມ. ບໍ່ໄດ້. ຍາມເຮົາເຈັບ ຍາມເຮົາປ່ວຍ ຍາມມີບຸນບ້ານການເມືອງ ເຮົາໄປຂາຍໄດ້ບໍ່? ບໍ່ໄດ້. ສະນັ້ນມັນຈຶ່ງເປັນຫຍັງຕ້ອງໄດ້ບວກເຄືອຂ່າຍແບບນີ້ ກໍຄືເຄືອຂ່າຍຄືຊວນຄົນ ຄັນເວົ້າຕາມພາສາບ້ານເຮົາກໍຄືຊວນຄົນມາເປັນສະມາຊິກ. ເຂົ້າໃຈບໍ່? ບັດນີ້ເຂົ້າໃຈບໍ່? ເຮົາຕ້ອງໄດ້ເຮັດສອງຢ່າງ ເຮັດຢ່າງໃດຢ່າງໜຶ່ງບໍ່ໄດ້ ມັນຈະບໍ່ຄົບຕາມວິທີການຂອງບໍລິສັດເຮົາ ເພາະວ່າຕ້ອງໄດ້ເຮັດຄູ່ກັນໄປເນາະ. ຢ່າງເຄືອຂ່າຍຂາຍຕົງເນາະ ແຜນຂາຍຕົງຂອງເຄືອຂ່າຍນີ້ ແລ້ວກໍໃນທຸລະກິດພີທີລາວເຮົານີ້ມີຢູ່ຫ້າແບບ ໃຫ້ຈຳໂລດ. ມືເຮົາມີຈັກນິ້ວ? ມີ 10 ນິ້ວ. ເຈົ້າເລືອກມີຈັກນິ້ວ? ຫ້ານິ້ວ. ສະແດງວ່າໃຫ້ເຮົາຈື່ວ່າເຮົາມີຢູ່ຫ້າຮູບແບບເຊັ່ນດຽວກັນ. ນີ້ຄືໃນບໍລິສັດເຮົາ ອັນນີ້ຜູ້ຕອບຖືກຕອບຜິດ ໃຫ້ເຮົາເຂົ້າໃຈວ່າບາງຄົນວ່າຢາກມີສິນຄ້າເຂົ້າມາຮ່ວມນຳ ແຕ່ວ່າໂຕນີ້ຕ້ອງໄດ້ຜ່ານ ເອີ້ນວ່າຜ່ານການຮຽນທຸກຢ່າງ ລະບົບແລ້ວ ຮຽນຮູ້ລະບົບແລ້ວ ສາມາດເອົາສິນຄ້າເຂົ້າມາໄດ້. ດີບໍ່? ມັນດີບໍ່? ໝາຍເຖິງເປັນຫຸ້ນສ່ວນຂອງບໍລິສັດ. ໂຕນີ້ກໍຄືຢ່າງຫ້າເງື່ອນໄຂ ຢ່າງຫ້າຂໍ້ທີ່ທ່ານສາມາດເປັນໄດ້ເນາະ ໂຕນີ້ນະ. ນີ້ຄືຢ່າງມີງານ ມີເງິນ ມີທ່ຽວ ມີລາງວັນພິເສດ ຄົບຈົບໃນຄົນດຽວ. ນີ້ກໍຄືຢູ່ທີ່ຈີລາເຮົາເນາະ. ໄປຕໍ່ເລີຍເນາະ ຂ້າພະເຈົ້າອະທິບາຍໃຫ້ທຸກທ່ານເຂົ້າໃຈ. ມີງານແນວໃດເນາະ ມີເງິນແນວໃດ ມີທ່ຽວແນວໃດ ແລ້ວກໍມີລາງວັນພິເສດແບບນັ້ນເນາະ. ເຂົ້າໃຈບໍ່ເນຍ? ເຂົ້າໃຈບໍ່? ເຂົ້າໃຈແຕ່ບໍ່ອະທິບາຍ ຍັງບໍ່ເຂົ້າໃຈເນາະ. ໂອເຄ ຕໍ່ເລື້ອຍໆ. ນີ້ບໍລິສັດອາຊີໂອລາວເຮົາ ໃຫ້ເຮົາເຂົ້າໃຈວ່າບໍ່ມີຄ່າສະໝັກເປັນສະມາຊິກ ພຽງແຕ່ທ່ານຊື້ສິນຄ້າເປັນຊຸດຂຶ້ນໄປ ທ່ານຈະໄດ້ເປັນສະມາຊິກທັນທີເລີຍ. ຫຼືວ່າມັນຈະມີ ຖ້າວ່າທ່ານຕ້ອງການຄວາມຊ່ວຍເຫຼືອງານ ຄືເລີ່ມຕົ້ນ 650 ບາດ ແຕ່ວ່າທ່ານບໍ່ໄດ້ເສຍເງິນ 650 ບາດ ບາງທີທ່ານຈະໄດ້ສິນຄ້າໄປເນາະ ທ່ານຈະໄດ້ສິນຄ້າໄປເປັນຊຸດສະໝັກເນາະ ເປັນຊຸດສະໝັກເລີ່ມຕົ້ນແບບນີ້ເນາະ. ນີ້ຕົວຢ່າງມີງານເນາະ ມີງານຂອງພວກເຮົາ ມີງານຢູ່ຫ້າແບບເນາະ ມີງານຢູ່ຫ້າແບບ. ເບິ່ງຕາມເຂົາໄປເລີຍ ເນາະ ເຫັນເລີຍ. ງານທີໜຶ່ງ ງານເຮົານີ້ຄືງານຂາຍປີກກັບຂາຍສົ່ງ ເຂົ້າໃຈຄຳວ່າຂາຍປີກເນາະ ຂາຍປີກ ຂາຍ ເອີ້ນວ່າເປັນການທີ່ວ່າຂາຍຍ່ອຍ ໄປຕາມພາສາບ້ານເຮົາ ບໍ່ແມ່ນປີກນົກຄືທາງອາຈານເທົ່ານັ້ນ ເປັນມື້ກີ້ເດີ ບໍ່ແມ່ນຊື່ແນວນັ້ນເນາະ. ເປັນການຂາຍປີກ ງານກຳໄລນີ້ກໍເລີ່ມຕົ້ນຈາກ 10% ເຖິງ 240%. ຖາມວ່າດີບໍ່? ດີບໍ່? ກຳໄລໃນການຂາຍ ຂຶ້ນກັບວ່າຜູ້ໃດຊິມີການຕະຫຼາດ ຜູ້ໃດຂາຍເກັ່ງ ຂາຍບໍ່ເກັ່ງເນາະ ວ່າຊັ້ນເນາະ. ຄືງານການຂາຍ ງານການຂະຫຍາຍສະມາຊິກ ງານການຂະຫຍາຍສະມາຊິກກໍຄືເປັນງານການໄປຊວນຄົນມາເປັນສະມາຊິກ. ບໍລິສັດພາສໂກລາວເຮົາຈະແບ່ງ ເອີ້ນວ່າມີຜົນຕອບແທນຄືເລີ່ມຈາກ 23% ເນາະ. ໂຕນີ້ພໍເຂົ້າໃຈເນາະ ບວກເລກຄູນຫານຫຍັງກໍພໍເຂົ້າໃຈເນາະ ປະມານນັ້ນເນາະ. ບາດນີ້ຕົວທີສາມຄືງານປະຊຸມ ມີງານເປັນຂ່າວວິທະຍາກອນ ຫຼືວ່າງານວິຊາການ. ທ່ານວ່າຖ້າທ່ານມີຄວາມຮູ້ຄວາມສາມາດ ຢາກມາເປັນວິຊາການ ມາເປັນອາຈານບັນຍາຍບໍລິສັດເນາະ ກໍຄືຈະມີຜົນຕອບແທນຄືຕັ້ງແຕ່ 15% ຫາເຖິງ 200% ຂອງຄະແນນ. ຖາມວ່າດີບໍ່? ແບບນີ້ດີບໍ່? ດີເນາະ. ແລ້ວກໍສີ່ ງານປັ້ນຜູ້ນຳ ສ້າງຜູ້ນຳ ສ້າງຄົນ ສ້າງແມ່ທີມຂຶ້ນມາ ສ້າງສະມາຊິກໃຫ້ເປັນແມ່ທີມ ໃຫ້ເປັນແມ່ທີມ ໃຫ້ເປັນຜູ້ນຳ ຂຶ້ນຕໍ່ໆໄປເລື້ອຍໆ. ແລ້ວບໍລິສັດຈະມີໃຫ້ເນາະ ຮັບຕັ້ງແຕ່ 100 ບາດເຖິງ 5000 ບາດຕໍ່ໜຶ່ງຄົນ. ດີບໍ່? ສ້າງປັ້ນນ້ອຍໆຂຶ້ນໄປ ເລີ່ມຈາກ 100 200 300 ຈົນຮອດ 5000 ບາດຕໍ່ໜຶ່ງຄົນ. ຖ້າທ່ານຈະຫາເງິນແບບ ອັນນີ້ກໍຄື ມາສໂກ ມີງານ ມາສໂກ ມີງານ. ທີສອງເດ້ ອັນທີສອງ ໄດ້ອີ່ຫຍັງ? ໄດ້ຈາກທາງໜ້າ ໄດ້ໂບນັດ ໄດ້ໂບນັດ ໄດ້ຄະແນນ. ອັນທີສາມເດ້ ວ່າໄດ້ຫຍັງ? ອັນທີສາມ ໄດ້ຈາກການແນະນຳ. ໄດ້ຈາກການແນະນຳເນາະ. ເຮົາແນະນຳ ເຮົາໄດ້ເທົ່າໃດ ເຮົາແນະນຳ? ແນະນຳໄດ້ 700 ບາດ. 700 ບາດ. ຈັກແລ້ວກໍຊິຮູ້ນຳເນາະ. ຖາມວ່າໄດ້ເງິນນີ້ແຫຼະ ລວມແລ້ວຕອນນີ້ໄດ້ຫຼາຍປານໃດເງິນ? 4,900 ອາຈານ. 4,900 ບໍ່? ໂດຍ. ໂອ້ ຊື້ປຸຍສົມບັດນີ້ບໍ່ໄດ້ 4,900. ໂອ້ ຄັກເນາະ ຊື້ປຸຍສົມບັດນີ້ 4,900. ໂອ້ ເອົາ ເຊີນຊວນໃຫ້ເພິ່ນ. ເຊີນຄັບ. ທ່ານຕໍ່ໄປເລີຍຄັບ. ທ່ານຕໍ່ໄປ ທ່ານແກ້ວໃຈ ກອງສະໄໝຄັບ. ທ່ານແກ້ວໃຈ ກອງສະໄໝ. ມາຟັງເບິ່ງວ່າເພິ່ນໄດ້ແນວໃດເງິນຄັບ. ສະບາຍດີເນາະ ທຸກທ່ານໃນຫ້ອງນີ້ເນາະ. ຂ້າພະເຈົ້າເອງຂໍແນະນຳຊື່ວ່າ ແກ້ວໃຈ ກອງສະໄໝເນາະ. ບ້ານເກີດເມືອງເນາະ ບ້ານທີ່ຢູ່ເນາະ ກໍຄືບ້ານດອນຫຍ້າ ເມືອງລະງາມເນາະ ແຂວງສາລະວັນເນາະ. ຂ້າພະເຈົ້າດີໃຈເນາະ ທີ່ໄດ້ມາຮ່ວມທຸລະກິດເນາະ ພັດສະໂກລາວນີ້ ດຽວນີ້ເນາະ ຂ້າພະເຈົ້າກໍທຳອິດເນາະ ຂ້າພະເຈົ້າກໍເຄີຍເຮັດບໍລິສັດທາງອື່ນເນາະ ທາງຕະຫຼາດເນາະ. ຂ້າພະເຈົ້າທຳອິດເນາະ ໄດ້ລົງພື້ນທີ່ທຳອິດ ກໍຍື່ນເອກະສານໃນເມືອງເນາະ ໃນກະສິກຳເມືອງເນາະ ການລົງພື້ນທີ່ ຕໍ່ໄປກໍເອົາກະສິກຳເມືອງກັບປະທານເນາະ ຂຶ້ນຍື່ນເອກະສານແຕ່ລະບ້ານແຕ່ລະບ້ານ ລົງປະມານ ລົງໄປແປດໝູ່ບ້ານເນາະ ລົງກັບປະທານ ຍອດປຸຍໄດ້ຢູ່ 4 ຕົນ 100 ກະສອບເນາະ 100 ກະສອບ. ບັດນີ້ຫຼັງຈາກນັ້ນກໍລົງທີ່ແອບຕາກເອງເນາະ ໄດ້ປະມານລວມທັງໝົດ 20 ໂຕເນາະ. ຫຼັງຈາກນັ້ນກໍມີລາຍໄດ້ເນາະ ໄດ້ຂາຍອີກແລ້ວ ໝື່ນປາຍ. ຮະ? ໄດ້ພັນ ໝື່ນປາຍ. ໝື່ນປາຍ. 12,000. ໂອ້ ເງິນໄດ້ພັນໜຶ່ງເບິດ. ກຳໄລຂາຍປີກເທົ່າໃດບາດ? ຫຼາຍ ຫຼາຍແຮງ ຈົນນັບບໍ່ໄດ້ເລີຍ. ແມ່ນ. ໂອ້ ເອົາຄ່າວໆໄປ ພໍວ່າໄດ້ເທົ່າໃດ ກຳໄລຂາຍປີກ? ຫຼັກໆປະມານ 30. 30 ນີ້ໝາຍເຖິງຈັ່ງໃດ? ໝາຍເຖິງເດືອນໜຶ່ງບໍ່ ຫຼືຈັ່ງໃດ? ແມ່ນ ເດືອນໜຶ່ງ. 30 ຄື 30 ວັນແມ່ນບໍ່? 30 ວັນ 30 ລ້ານ. 30 ລ້ານ. ແມ່ນ. ຕົບມື ຕົບມື. ໂອ້ ກຳໄລຂາຍປີກ 30 ລ້ານ ກຳໄລເງິນໄດ້ພັນກີບ ໝື່ນປາຍ. 12,000. 12,000 ສະແດງວ່າປະມານ 7 ລ້ານ 8 ລ້ານພຸ້ນເດ້ເນາະ. ອາຈານ ຄະແນນບໍ່ທັນລົງເດ້ ຮອບນີ້ຊິຕິດອັນດັບອີກນະ. ຄະແນນບໍ່ທັນລົງອີກ. ແມ່ນ ຄະແນນບໍ່ທັນລົງເດ້. ຮອບນີ້ 15 ຕັນບໍ່ທັນລົງ. ໂຕ 15 ໂຕນະ ຍັງບໍ່ທັນໄດ້ລົງຄະແນນ. ແມ່ນ. ໂອ້ ບໍ່ເປັນທຳມະດາ. ເບິ່ງໜຶ່ງ ເບິ່ງໜຶ່ງ. ເບິ່ງແລ້ວກໍຂີ້ຮ້າຍບໍ່ຈັກວ່າ ຄົນຂີ້ຮ້າຍຂາຍປຸຍດີຄືຫຍັງ ເຮົາໜ້າຕາດີໆ ເຮົາບໍ່ໄດ້ຂາຍສະເພາະ ມັນຂີ້ຮ້າຍ ມັນໄດ້ຂາຍ 15 ໂຕ 20 ໂຕ. ເອົາລະ ເຮົາບໍ່ໄດ້ເອົາ 30 ໂຕເນາະ. ໂອ້ ສຸດຍອດ ປະມື. ບໍ່ແມ່ນທຳມະດາ 20 ໂຕນະເວີຍ. ມາຢູ່ນີ້ກໍໄດ້ໄລຍະໄດ້ 6 ເດືອນ ແຕ່ເດືອນທີ 9 ວັນທີ 7 ໄດ້ເລີ່ມເຂົ້າມາຮ່ວມກອງປະຊຸມເພິ່ນບໍລິສັດ ຄິດວ່າຊິມາເບິ່ງໃນຕອນແລກໆ ກໍເລີຍວ່າເຂົ້າມາແລ້ວກໍມ່ວນແບບນີ້ແຫຼະ ກໍເລີຍຕິດອົກຕິດໃຈວ່າຊັ້ນສາ ແລ້ວກໍໄດ້ເອົາປຸຍນຳເພິ່ນ ຕອນແລກກໍແມ່ນໄດ້ 2 ຕັນ ກໍເອົາເມືອວ່າຊິເອົາມາໃຊ້ຄືວ່າ ແລ້ວກໍໃຊ້ເອງ ຖ້າໃຊ້ແລ້ວກໍແນະນຳພີ່ນ້ອງວ່າໃຫ້ເອົາໄປໃຊ້ເບິ່ງວ່າຊັ້ນ ເອົາໄປໃຊ້ເບິ່ງແລ້ວກໍມັນງາມວ່າຊັ້ນສາ ຂ້າພະເຈົ້າເອງກໍໃຊ້ຢູ່ຂ້າງເຮືອນ ຕົວຈິງສວນແຄມເຮືອນ ໃຊ້ໄປແລ້ວກໍມີຫຼານມາເອົານຳສອງສອບ ເອົາໄປກໍເລີຍວ່າງາມ ງາມ ກໍເລີຍນຳມາອີກໃຊ້ ປັດຈຸບັນນີ້ລວມທັງໝົດທັງຂາຍໄດ້ 30 ຕັນ. ເງິນກະໄດ້ຫຼາຍເຕີບແລ້ວຈ້ະ ໄດ້ຫຼາຍສ່ຳໃດ? ໄດ້ ກະບໍ່ຮູ້ເງິນບາດເນາະ ມີແຕ່ວ່າໄລ່ວ່າໄດ້ມາ ເຮົາກະເປັນເງິນເຮົາ ມາຂາຍເງິນເຮົາເດ້ ຊິໄດ້ຢູ່ໝ່ອງວ່າໝ່ອງ 30 ປາຍລ້ານເດ້. ໂອ້ 30 ປາຍລ້ານ. ແມ່ນ. ດີໃຈບໍ່? ດີໃຈຫຼາຍ ຈັ່ງວ່າພາກພູມໃຈ ເຊີນຊວນເອື້ອຍນ້ອງມາ ກະມານຳຫຼາຍຄົນ ດຽວນີ້ກະເດ້ ກະມີຢູ່ ມື້ນີ້ນີ້ກະເພິ່ນບໍ່ໄດ້ມາມື້ນີ້ ເພາະວ່າເພິ່ນຄາເດ້ ເພິ່ນຄາ ແມ່ນໆ ຄາຢູ່ ແລ້ວຕໍ່ໄປກະຊິມາ ແມ່ນບໍ່? ແມ່ນໆ ຕໍ່ໄປຊິມາ ແລ້ວກະພາພະດີເວີກະຊິໄປ ເພິ່ນວ່າໄປທ່ຽວ ເພິ່ນລົງຮຽບຮ້ອຍແລ້ວເດ້ ພາພະດີເວີ ແມ່ນ ເຈົ້າ ເຈົ້າ ແມ່ນ ສັ້ນໆ ແມ່ນ ເພິ່ນກະລົງຮຽບຮ້ອຍແລ້ວ ເພິ່ນລົງຮຽບຮ້ອຍ ໂດຍ ເພິ່ນລົງຮຽບຮ້ອຍ ແມ່ນ ຜ່ານໂປຮຽບຮ້ອຍ ຊິໄປແລ້ວກະ ຖ້າໄປນຳກັນນີ້ ສະເພາະສາຍປາກຊ່ອງ ສາມສີ່ຄົນຂ້າພະເຈົ້າ. ໂອ້ ສີ່ຄົນຂ້າພະເຈົ້າ. ແມ່ນ. ສະແດງວ່າຂ້າພະເຈົ້ານີ້ກະຜ່ານຄືກັນ. ຜ່ານແລ້ວ. ຜ່ານແລ້ວ. ອ້າວ ຂອບໃຈ. ໂອ້ 30 ຕົນແລ້ວເວີຍ. ເຮັດທຸລະກິດໄປນະ ໃຫ້ມັນຈະເລີນ ເຮັດໃຫ້ມັນຮຸ່ງເຮືອງ ເຮັດໄປມ່ວນໄປຄັບ. ເວລາເຮົາຊິໄປຂາຍປຸຍ ເຮົາກໍລຳໄປນຳຄັບ. ມາເດີ ໃຜຊິເອົາປຸຍມາເດີ ລຳໄປຂາຍໄປ. ເພິ່ນຊິມາເວົ້າສູ່ເຮົາຟັງ ທ່ານອາຈານສົມບູນ ເງົາສາລີ. ສະບາຍດີເນາະ. ກ່ອນອື່ນເນາະ ຂ້າພະເຈົ້າໄດ້ມາຢືນຢູ່ຈຸດນີ້ ເຂົ້າມາໃນບໍລິສັດນີ້ ກະມີຜູ້ແນະນຳມາ ກະຄືພວກທ່ານໆ ໄດ້ເຂົ້າມາຢູ່ນີ້ແຫຼະ ກະມາທຳກິດຈະກຳຄືຈັ່ງຊີ້ ກໍຊິເຂົ້າມາຮູ້ເລື່ອງລາວກ່ຽວແກ່ກັບບໍລິສັດຕົວຈິງ ເຂົ້າມາ ກະເລີ່ມຈາກຈຸດນ້ອຍ ຈົນຮອດຈຸດໃຫຍ່ເນາະ ຄືມື້ນີ້ວ່າຊັ້ນຊະ. ຄືຂ້າພະເຈົ້າເຂົ້າມາທຳອິດກະເລີ່ມຈາກໝູ່ແນະນຳຊວນມາ ແລ້ວກະເຮົາກະເຂົ້າມາຮຽນ ຄືອາຈານເພິ່ນໄດ້ບັນຍາຍສູ່ຟັງ ທີ່ວ່າຮຽນຈາກຈຸດໃດຈຸດໃດ ເປັນຈັ່ງໃດຈັ່ງໃດຫັ້ນນະ. ທຳອິດກະບໍ່ຮູ້ດອກວ່າເຮົາຊິເຮັດຈັ່ງໃດຈັ່ງໃດ ຄືເພິ່ນເວົ້າ ຄືວ່າລາຍໄດ້ມັນກະໄດ້ດີ ກະໄດ້ດີອີ່ຫຼີເດີ. ບໍ່ແມ່ນວ່າເພິ່ນເວົ້າ ບໍ່ແມ່ນ ແມ່ນຄວາມຈິງ. ມັນຢູ່ທີ່ວ່າເຮົາຫັ້ນຊິເຮັດໄດ້ບໍ່. ຄັນເຮົາເຮັດໄດ້ ມັນກະຕ້ອງໄດ້ ວ່າຊັ້ນຊະເນາະ. ເຊັ່ນຕົວຢ່າງຄືຂ້າພະເຈົ້າ ຄືແລ້ງກ່ອນນີ້ ຂ້າພະເຈົ້າກະເລີ່ມຕົ້ນທຳອິດກະແມ່ນ 15 ຕັນໂລດເນາະ. ກະຄືປີນີ້ນີ້ກະຫຼາຍຕັນ ໄດ້ 60 ຕັນແລ້ວຂ້າພະເຈົ້າ ປີນີ້ນະ. ກຳໄລວ່າໄດ້ບໍ່? ກຳໄລແມ່ນໄດ້ເນາະ ຈາກກຳໄລແມ່ນໄດ້ແນ່ນອນ ເຮົາຂາຍ ເພາະວ່າເຮົາເປັນສະມາຊິກຂອງບໍລິສັດ ເຮົາຊື້ໃນລາຄາສະມາຊິກ ຕົວແທນເຮົາຊື້ລາຄາມັນໄດ້ດີຢູ່ແລ້ວ ແຕ່ວ່າເຮົາໄປຂາຍ ມັນກະລາຄາໜຶ່ງອີກເນາະ. ປົກກະຕິນີ້ຄັນຄືເງິນບາດ ຄືປີຜ່ານມາເນາະ ປີ 2024 ເງິນບາດມັນຕົກຢູ່ 700,000 ກວ່າເນາະ 700,000 ປາຍ ຮອດ 750,000 ບໍ່ ຮອດແລ້ວເນາະ. 700,000 ຫຼືວ່າ 800,000 ປາຍ. ບັດຄືປີນີ້ລາຄາເງິນບາດມັນລົງ ເພາະວ່າເຮົາກໍຂາຍຕາມລາຄາເງິນບາດ ເພາະວ່າລາຄາປຸ໋ຍຂອງບໍລິສັດມັນຢູ່ຄົງທີ່ ຄົງທີ່ບ່ອນວ່າ ຄັນຖ້າເຮົາຊື້ຕັນໜຶ່ງ 2 ຕັນ ມັນໃນລາຄາ 18,000 ແມ່ນບໍ່? ຖ້າເຮົາຊື້ 15 ຕັນຂຶ້ນໄປ ລາຄາມັນກໍຊິລົດລົງ. ຖ້າຕັນໜຶ່ງ 2 ຕັນ ລາຄາ 18,000 ຄັນເຮົາຊື້ 15 ຕັນຂຶ້ນໄປ ລາຄາມັນຊິຕົກຢູ່ 16,500. ດີບໍ່? ພວກທຸກທ່ານວ່າດີບໍ່ລາຄາ? ເຮົາຕ້ອງປິດ 15 ຕັນ ມັນຈັ່ງໄດ້ລາຄານັ້ນເນາະ. ຄັນເຮົາຊື້ຕັນໜຶ່ງ 2 ຕັນ ມັນໄດ້ລາຄາ 18,000 ແຕ່ວ່າເພິ່ນກໍມີຄ່ານ້ຳມັນໃຫ້ເຮົາເດ້ ນ້ຳມັນໃນຕັນໜຶ່ງຕໍ່ຕັນລະ 1,000 ເນາະ ເພິ່ນໃຫ້. ບາດນີ້ຄືຂ້າພະເຈົ້ານີ້ມັນກໍໄດ້ຫຼາຍຢ່າງເນາະ ເພາະວ່າເຮົາໄດ້ກໍເຂົ້າມາຮຽນ ມັນກໍຈົບເບິດທຸກຄອດວ່າຊັ້ນຊະ ຂອງບໍລິສັດນະ ຈົບຈົນໄດ້ຮັບຕຳແໜ່ງເປັນຄະນະກຳມະການຂອງບໍລິສັດເນາະ. ແລ້ວເຮົາກໍໄດ້ຫຼາຍຢ່າງ ໜຶ່ງກະເງິນກຳໄລ ສອງກະເງິນໃນພະນັກງານ ສາມກະມີຄ່າແນະນຳ ແມ່ນບໍ່? ເງິນໂບນັດ ເຮົາມີຄະແນນເທົ່າໃດ ລົງເທົ່າໃດ ເຮົາກໍໄດ້ໂບນັດຕາມນັ້ນ. ເງິນຄ່າບໍລິຫານເຮົາໄດ້ເບິດເດ້ ໄດ້ ຂ້າພະເຈົ້າໄດ້ແນ່ນອນເນາະ. ແຕ່ເງິນໂດຍທີ່ວ່າບໍ່ແມ່ນກຳໄລເນາະ ເຮົາລົງທຶນ 15 ຕັນ ຂ້າພະເຈົ້າຍັງໄດ້ 30,000 ກວ່າເດ້ ເງິນຄ່າບໍລິຫານ ແມ່ນ ເງິນໃນຖັງ ຂ້າພະເຈົ້າໄດ້ 30,000 ກວ່າແລ້ວ. ເງິນນອກຖັງເຮົາກໍໄດ້ ຄ່າແນະນຳເຮົາກໍໄດ້ ແມ່ນບໍ່? ເງິນນອກຖັງເຮົາໄລ່ໂລດແຫຼະ 15 ຕັນນີ້ ກຳໄລມັນ ເຮົາຂາຍໃນລາຄາ 600,000 ເຮົາກໍໄດ້ 40 ກວ່າລ້ານ ກຳໄລສະເພາະວ່າຂາຍກຳໄລວ່າຊັ້ນຊະ ໃນລາຄາ 650,000 ເນາະ 650,000 ຖືວ່າເຮົາຂາຍສະບາຍໆນະ ທົ່ວໄປ ເພາະວ່າປຸ໋ຍເຮົາມັນກໍຊິບໍ່ແພງກວ່າປຸ໋ຍທົ່ວໄປ ເພາະວ່າປຸ໋ຍເຮົາມັນຄືປະທານບໍລິສັດພັດໂກໂມບາຍເພິ່ນແນະນຳເຮົາແລ້ວວ່າ ປຸ໋ຍເຮົາມັນຄົບຢູ່ 16 ແຮ່ທາດ 17 ແຮ່ທາດ. ສະຫຼຸບແລ້ວລວມທັງໃນຖັງທັງນອກຖັງໄດ້ເທົ່າໃດບາດ? ຖ້າ 15 ຕັນມັນກໍຕົກຢູ່ເກືອບ 60 ກວ່າລ້ານເນາະ ລວມໃນຖັງແລະກໍນອກຖັງ ໄດ້ແນ່ນອນ. ໄດ້ແລ້ວ 60 ກວ່າລ້ານແລ້ວ. ແມ່ນໆໆ. ຖ້າເຮົາປິດ 30 ຕັນນີ້ ສົມມຸດວ່າ 30 ຕັນເຮົາກໍຊິໄດ້ກວ່ານັ້ນ ເພາະວ່າ ຮະ? 30 ຕັນມັນຊິໄດ້ 100 ປາຍ. ກໍແນ່ນອນເນາະ ໄດ້ແນ່ນອນ. ເຮົາຄິດວ່າ 15 ຕັນເຮົາຍັງໄດ້ 15 ຕັນເຮົາຍັງໄດ້ 60 ກວ່າລ້ານ. ອັນນີ້ໄດ້ແມ່ນຄວາມຈິງເດີ ຂ້າພະເຈົ້າໄດ້ແນ່ນອນ. ໂອເຄ ຕົບມື. ບາດນີ້ຄັນຖ້າເຮົາເຮັດສວນກາເຟ ສວນເຮົາກໍງາມຢູ່ ຄືປີກ່ອນຂ້າພະເຈົ້າໄດ້ມີແຕ່ 16 ຕັນໝາກແດງ 16 ຕັນໝາກແດງ. ແຕ່ກ່ອນຂ້າພະເຈົ້າກໍເຄີຍໄລ່ຫຼາຍເນາະ 40-50 ຕັນ ແຕ່ວ່າເຮົາໃສ່ປຸ໋ຍໂຕອື່ນຫັ້ນນະ ຄືປຸ໋ຍຫວຽດ ຄືເຮົາໃສ່ຜ່ານມາ ຂອງເຮົາກໍດີ ບໍ່ແມ່ນບໍ່ດີ ດີເນາະ ຄືເພິ່ນວ່າ NPK ເຫັນບໍ່ ເຮົາໃສ່ມາ ພວກ 16-88 ເຖິງ 18-88 ເຮົາໃສ່ຜ່ານມາເບິດ ແຕ່ວ່າຊ່ວງເຮົາເກັບໝາກແລ້ວ ມັນເປັນຈັ່ງໃດ? ໃບມັນລົ້ມເນາະ. ກະມີແຕ່ວ່າເຮົາຢາກໃຫ້ແນະນຳທຸກທ່ານເຂົ້າມາລອງເບິ່ງຕົວຈິງເນາະ ວ່າມັນໄດ້ອີ່ຫຼີບໍ່. ຄັນເຮົາບໍ່ລອງບໍ່ຮູ້ເດີ ຕ້ອງມາລອງເນາະ. ກະເບິດເທົ່ານັ້ນເນາະ. ສະບາຍດີ. ຄົນສາດຕະຣາຈານສຸດທ້າຍ ທອງຂາວ. ສະບາຍດີເນາະ ກ່ອນອື່ນຮຽນທ່ານປະທານ ຄະນະກຳມະການ ບັນດາສະຫາຍເພື່ອນສະມາຊິກພາສໂກເນາະ ແລະກະຜູ້ໃໝ່ທີ່ເຂົ້າມາໃນມື້ນີ້ເນາະ. ຂ້າພະເຈົ້າສຸ ສຸດທີ່ພາກພູມໃຈທີ່ໄດ້ມາແຊຣ໌ປະສົບການ. ຂ້າພະເຈົ້າເຂົ້າມາຢູ່ໃນພາສໂກນີ້ ກະໄດ້ຮັບການແນະນຳເນາະ. ຈັ່ງຊັ້ນຂໍສະແດງຄວາມຂອບໃຈນຳທ່ານນາງ ສີສະຫວັນ ອັກຄະວົງເນາະ. ຂໍເຊີນຕົບມືໃຫ້ເພິ່ນ. ມື້ນີ້ເພິ່ນກໍມາຄືກັນ. ຂ້າພະເຈົ້າກໍສຸດທີ່ດີໃຈທີ່ໄດ້ມາພົບພໍ້ບັນດາທ່ານໃນ S3VPG ຄັ້ງທີ 5 ແຕ່ຂ້າພະເຈົ້າເຂົ້າມາຢູ່ບໍລິສັດພາສໂກນີ້ ກະຖືວ່າມາຫ້າຄັ້ງຢູ່ທີ່ຈຸດນີ້. ຕົບມືໃຫ້ເຂົ້າໃຈແນ່ນອນເທື່ອໜຶ່ງເນາະ. ແລະ ທ່ານອາດຈະມາຄືກັນກັບຂ້າພະເຈົ້າໃນມື້ໜ້າ. ການທີ່ເຂົ້າມາສູ່ຈຸດນີ້ ກະບໍ່ນຶກບໍ່ຝັນວ່າຈະມາຮອດຈຸດນີ້ ເນື່ອງຈາກວ່າຂ້າພະເຈົ້າກະອາຍຸອາດຈະຫຼາຍກວ່າໝູ່ຢູ່ຈຸດນີ້ເນາະ, ອາຍຸອາດຈະຫຼາຍກວ່າໝູ່ຢູ່ຈຸດນີ້ ເກືອບ 70 ແລ້ວ. ແຕ່ການເຂົ້າມາຂອງຂ້າພະເຈົ້ານັ້ນ ກະແມ່ນລິເລີ່ມຈາກການເຮັດຕົວຈິງ ໄດ້ເຮັດຕົວຈິງ. ຜຸຍນີ້ໄດ້ໃສ່ນາ ຜຸຍນີ້ໄດ້ໃສ່ມັນເນາະ, ຜຸຍນີ້ໄດ້ນຳໄປໃສ່ສວນກາເຟ. ອັນນີ້ແມ່ນການເຮັດຕົວຈິງຂອງຂ້າພະເຈົ້າ ຖືວ່າປະສົບການ ທັງຜຸຍເມັດ ທັງຜຸຍນ້ຳ ທັງອາຫານເສີມ ແມ່ນໄດ້ຮັບການເຂົ້າສູ່ຮ່າງກາຍ. ໂອ້ ຂາດຫຼາຍ ຂາດຫຼາຍສິນຄ້າບໍລິສັດເພິ່ນ. ຂໍສະແດງຄວາມຊົມເຊີຍອີກເທື່ອໜຶ່ງເນາະ. ແລະ ຂ້າພະເຈົ້າເຂົ້າມາຢູ່ຈຸດນີ້ ກະຖືວ່າລິເລີ່ມຈາກເອົານຳໃຊ້ກ່ອນ ແລະ ກະບອກຕໍ່ໆກັນ. ຈັ່ງຊັ້ນຂ້າພະເຈົ້າເຂົ້າມາຢູ່ຈຸດນີ້ ກະຖືວ່າໄດ້ແນະນຳຜູ້ທີ່ມາຕາມຫຼັງເນາະ. ໃນປີ 2024 ກະຊື້ຜຸຍໄປ 15 ຕັນ, ມາປັດຈຸບັນນີ້ກະນຳພາອີກ ຊື້ອີກ 15 ຕັນ ໃນປີ 2025. ຍັງບໍ່ພຽງພໍເທົ່ານັ້ນ ກະແມ່ນບັນດາຜຸຍນ້ຳ ແລະ ອາຫານບຳລຸງຮ່າງກາຍກໍຕ້ອງໄດ້ຊື້ກັນເປັນປະຈຳ ເນື່ອງຈາກວ່າມັນເຮັດໃຫ້ສຸຂະພາບແຂງແຮງ. ຂ້າພະເຈົ້າບໍ່ຄິດວ່າຊິແຂງແຮງ ແລະ ຊິມາຢືນຢູ່ຈຸດນີ້ຄືມື້ນີ້ເນາະ. ອັນນີ້ກໍຊົມເຊີຍທັງຜະລິດຕະພັນຂອງບໍລິສັດ. ຖ້າມາເວົ້າເຖິງລາຍຮັບເນາະ ລາຍຮັບຂອງຂ້າພະເຈົ້ານີ້ກະມີຈຸດທີ່ຍັງຕ່ຳຢູ່ໜ້ອຍໜຶ່ງ ເນື່ອງຈາກວ່າເຮົາຍັງບໍລິຫານບໍ່ທັນເກັ່ງເນາະ ຍັງບໍລິຫານບໍ່ທັນເກັ່ງ ເນື່ອງຈາກວ່າມັນໂຕຂ້າງດຽວ ມັນຈະໂຕຂ້າງດຽວ. ຈັ່ງຊັ້ນຈຶ່ງວ່າສ່ວນທີ່ໄດ້ຈາກການບໍລິຫານ ຫຼື ການແນະນຳຫັ້ນ ມັນໄດ້ຂ້າງດຽວ ແຕ່ວ່າກະດີໃຈທີ່ຂ້າງດຽວເຮົາ ເຂົາເຈົ້າຂະຫຍາຍຕົວເນາະ ຂ້າງດຽວທີ່ລູກທີມເຮົາ ເຂົາເຈົ້າມີການໂດດເດັ່ນຂຶ້ນມາເນາະ. ແຕ່ວ່າຂ້າງໜຶ່ງກະຢ່າມັນ ເພາະວ່າເຮົາຢາກໃຫ້ລູກທີມເຮົາທຸກໆຄົນມີຜົນສຳເລັດຄືກັນກັບເຮົາເນາະ. ອັນນີ້ແມ່ນຈຸດຕັ້ງໄວ້ ຢາກໃຫ້ລູກທີມມີຜົນສຳເລັດ. ຈັ່ງຊັ້ນເຮົາຕ້ອງໄດ້ນຳ ຈັ່ງຊັ້ນບໍລິສັດເພິ່ນວ່າ ບໍລິສັດນີ້ຊ່ວຍສະມາຊິກ ອັນນີ້ກະຊົມເຊີຍບໍລິສັດເພິ່ນອີກເນາະ. ຈັ່ງຊັ້ນເມື່ອເປັນແນວນັ້ນແລ້ວ ເລື່ອງລາຍຮັບ ຄືທາງຄະນະເພິ່ນຖາມມາ ອັນນີ້ກະໄດ້ຢູ່ເນາະ ກະຖືວ່າມາຮອດໂອກາດນີ້ ກະຈັບໄປຈັບມາ ຈັບໄປຈັບມາ ກະໄດ້ໄປທ່ຽວ ທຸກໆບ່ອນທີ່ທ່ຽວ ຂ້າພະເຈົ້າໄດ້ໄປ ກຳປູເຈຍ ພັດທະຍາ ຈັນທະບູລີ ຢູ່ເມືອງໄທເນາະ ແລ້ວກະມາຄອນນີ້ ຖືວ່າໄດ້ໄປເກືອບຕະຫຼອດກັບບໍລິສັດ. ອັນນີ້ກະດີໃຈທີ່ວ່າຜູ້ເຖົ້າໄດ້ໄປທ່ຽວ ໄດ້ກຳໄລຊີວິດ ບໍ່ມີນະ ໄດ້ກຳໄລຊີວິດ. ແຕ່ຂ້າພະເຈົ້ານີ້ຍັງບໍ່ໄດ້ ຂ້າພະເຈົ້າກໍມີຄູ່ມານຳທຸກໆເທື່ອ. ອັນນີ້ກໍດີໃຈທີ່ເພິ່ນໃຫ້ກຳລັງໃຈໄດ້ມາພໍ້. ຂໍຕົບມືຊົມເຊີຍໃຫ້ນາງຈັນທອນເນາະ ໄດ້ເອົາໃຈໃສ່ຊ່ວຍຍູ້ ຊ່ວຍຍູ້ຊ່ວຍດັນ ບໍ່ມີບັນຫາເລື່ອງການມາຮ່ວມກັບບໍລິສັດພາສໂກລາ. ຈັ່ງຊັ້ນແຫຼະ ຈັ່ງຊັ້ນລາຍຮັບທັງໝົດນີ້ ຂ້າພະເຈົ້າກໍມອບໃຫ້ເພິ່ນເປັນສ່ວນໃຫຍ່ ຈັ່ງຊັ້ນກໍໄດ້ຢູ່ປະມານຫ້າຫົກ ໂອ້ຍ ກັນບໍ່ວ່າໄດ້ຫ້າຫົກໝື່ນ ຫຼາຍກວ່ານັ້ນ ມັນກໍຈະເຂົ້າເປັນ 10 ພຸ້ນແຫຼະເນາະ. ແຕ່ວ່າມັນກໍມີການໝູນເນາະ ເພາະວ່າຢາກຫຼືບໍ່ຢາກ ເພາະວ່າພວກເຮົາຫຍັງ ພວກເຮົາທຶນໜ້ອຍ ເຮົາຕ້ອງໝູນ ໝູນຫຼາຍໆເທື່ອ. ຄັນຜູ້ມີທຶນຫຼາຍກໍໂອເຄ ຄືທ່ານສົມບູນຍົກມາເນາະ ກໍຖືວ່າເພິ່ນກໍມີໂອກາດ ແລ້ວກໍມີເວລາ ພວກເຮົາເຮັດມີທຶນໜ້ອຍ ເຮົາກໍຊື້ມາຂາຍໄປ ຊື້ມາຂາຍໄປ ຊ່ອຍສະມາຊິກ ຊ່ອຍບັນດາສາຍງານເຮົາ. ຕອນນີ້ນີ້ຂ້າພະເຈົ້າພູມໃຈທີ່ວ່າສາຍງານໄດ້ຮັບຜົນສຳເລັດຫຼາຍໆເນາະ. ແຕ່ພຽງພໍເທົ່ານັ້ນ ແຕ່ສຳຄັນ ຂ້າພະເຈົ້າກໍມາຜ່ານ S3VPG ແລ້ວ ແຕ່ບົດຮຽນຍັງບໍ່ທັນຫຼາຍ. ເຮົາຈຳເປັນຕ້ອງຕັດສິນໃຈເຂົ້າຮ່ວມນຳເພິ່ນໃຫ້ສຸດກົກສຸດປາຍ ໂດຍສະເພາະແມ່ນເຂົ້າຮ່ວມໃນການ OPP ຢູ່ທີ່ບໍລິສັດ ແລະກໍແນະນຳຄົນເຂົ້າມາຟັງນຳກັນ ເພື່ອເຂົ້າໃຈ ເພື່ອຊິເດີນໄປນຳກັນ. ອັນນີ້ແມ່ນຈຸດທີ່ ເຮົາຕ້ອງໄດ້ເອົາໃຈໃສ່. ຖ້າພວກເຮົາບໍ່ດັ່ງນັ້ນ ພວກເຮົາບໍ່ຮູ້ຄຸນນະພາບຂອງສິນຄ້າ ແລະກະການເຄື່ອນໄຫວ ການເໜັງຕີງຂອງບໍລິສັດເພິ່ນ. ນີ້ໂດຍສະເພາະແມ່ນເພິ່ນໃຫ້ໂປຣໂມຊັນ ຄັນເຮົາບໍ່ມາມື້ນີ້ບໍ່ໄດ້. ຈັ່ງຊັ້ນບັນດາທ່ານມາມື້ນີ້ແມ່ນໂອກາດດີ ໄດ້ໂປຣໂມຊັນຂອງສິນຄ້າເພິ່ນ. ອັນນັ້ນຄືກັນຢູ່ໃນຈຸດນັ້ນກໍເຊັ່ນດຽວກັນເນາະ. ຂໍສະແດງຄວາມຊົມເຊີຍ. ມາຮອດນີ້ຂ້າພະເຈົ້າຂໍສະແດງຄວາມຂອບໃຈອີກເທື່ອໜຶ່ງ ນຶກວ່າບັນດາທ່ານຄືຈະສູ້ຊົນ ແລະກໍພ້ອມກັນເດີນໄປພ້ອມກັນກັບບໍລິສັດສະເໜີເຮົາເນາະ ເຮັດໃຫ້ຄອບຄົວເຮົາໄດ້ມີຄວາມຍິ່ງໃຫຍ່ ແລະ ເຂັ້ມແຂງ. ຮຽນກັບທ່ານອາຈານຕຸ້ມ ທັງແຫຼທັງກຳ ແຕ່ວ່າຄູ່ມື້ ໂອ້ຍ ສຸດຍອດ ຫຼໍ່ເປັນຫຼໍ່ ວ່າແມ່ນພະເອກແລ້ວເວີຍ. ຖ້າລອງອີກ ລອງອີກ ຄັບ ເຊີນຄັບ ເຂົ້າປະຈຳທີ່. ດຽວເຮົາເອົາເກົ້າອີ້ອອກ.